ลีลาจีมาคินเดวีโก้ไปขอรามาพิบาร์เลยเนาะตู้ไปขอได้ใครมาตู้ไปขอได้ใครมาสุดเลยชิมบ่เนาะแล้วเขาตันเจเจเลยตีไปเลยยามาลาขมิ้งโอเคนะตาสุดเลยชิมซีเฉยมาสุดเลยเราบุเนาะทีนี้มาจันโรอาเบสกาลายาบิโดยาเวเปโปตัวไตโมยาดูชิมลีลาจีมาคินเดวีโก้สิมิบ่ไปขอบาร์เลยขมิ้งเจ๋งสุดยอดเลยอารมณ์เป็นมิงลาบ้าโอ้ดูยังมีมาในงานได้เนาะดีลมิโอดูบัวมาบ่เนาะคุยแล้วด้วยโอ้ลาบิโรดีนี้สุดดาตันนินตันวินเนี่ยพี่แดนเนาะตันนินตันวินเนี่ยสุดดูบกตัวเลยปั้นเช่เนาะดีนี้มาสุดเลยดูปั้นเช่มาตัวบุทีนี้อามาเนาะดูยังอัพไลน์เนาะขอสาวมุ่งเนี่ยดูดีแค่มาเร็วดูยาวนี่ล่ะพี่เด้แต่จำมั่วนัมเบอร์ที่ก็ตัวคนละเข้าแต่เลยตีไปเปล่าใช่ปีโลชีนัมเบอร์นี่ก็ดูกูขอลาเลยดูยังอัพไลน์กูเจสุตินี่เนี่ยละเข้าเลยตีไปเปล่าใช่จะไลน์มาลาวโอเคป่ะเนาะทีนี้มาဆိုလို့ရှိရင်အမလည်းအရန်အမကိုစိတ်လှုပ်ရှားတယ်เนาะဒီနေ့ဆိုအမအချိန်15မိနစ်ရရှိတယ်เนาะအချိန်15မိနစ်ပေးနိုင်လားပေးနိုင်ပါတယ်3နှစ်လောက်လာတယ်เนาะအခုတလားဆိုရင်ဝင်ငွေတလားကိုဘတ်4သိန်းရတယ်เนาะ15မိနစ်နဲ့လာပြောပြပေးမယ်နားထောင်ချင်လားနားထောင်ချင်တယ်နော်နားထောင်ချင်တယ်ဆိုရင်တော့အမပြောပြပေးမယ်အမကိုလည်းဒီလုပ်ငန်းနဲ့မိတ်ဆက်ပေးလိုက်တဲ့လူရှိတယ်နော်မောင်ဒီလုပ်ငန်းနဲ့မိတ်ဆက်ပေးလိုက်တဲ့သူက Black Diamond เนาะလီလာကြီးကိုမင်းကျော်ဦးပဲဖြစ်ပါတယ်သူဆိုလို့ရှိရင်တလားမှာเนาะထိုင်းပန်းငွေ10သိန်းအထက်เนาะ10သိန်းအထက်ကိုရရှိနေတဲ့ခေါင်းဆောင်တစ်ယောက်ဖြစ်တယ်သူလောက်တာအရန်ကြပြီးတော့10နှစ်လောက်ရှိပြီလားသူလောက်တာမဟုတ်ဘူးဆက်ဆက်သမောအခုမှဖွေးတာ10နှစ်လေးပဲကြီးနေတယ်เนาะသူဆိုရင်တလားသူလောက်တာဆို၄နှစ်ပတ်ဝန်းကျင်လောက်ပဲရှိနေတယ်เนาะဝင်ငွေမပြောချင်တာလားဒီနေ့မှဆိုရင်ဒါ brown တွေ၁၀ဝါးတွေ၉တွေအများရှိတယ်เนาะအများရှိတယ်ဒါမဲ့မတော့ခေါ်တော့မခေါ်ထောက်တော့ဘူးเนาะဘာဖြစ်လို့အချိန်နေအရန်နေလို့ဖြစ်တယ်အမအပ်လိုင်းကိုအမအရန်ကြည့်စုသိနေသူတော်အမလာမပြောပြပေးဘူးဆိုလို့ရှိရင်ဒါဒါဒါเนาะအမ slide လာပြီเนาะအမရဲ့ apply black diamond ကရင်တိုင်းရင်သားဖြစ်တယ်ဒီမှာကရင်လိုမျိုးတွေပါလားလဲလဲထောင်ပြပါဦးအဲဒါတို့ရဲ့မျိုးနော်လီဒါကြီး black diamond တို့မြန်မာနိုင်ငံသားတွေအရန်ကမှလေးစားအားကြရတဲ့ခေါင်းဆောင်တစ်ယောက်ဖြစ်တယ်နော်ဒါအမကိုခေါ်လာတယ်နော်ဒီလုပ်ငန်းအာ slide လေး okay နော် okay နော်ဘလို့ပဲမဆိုဒီနေ့ဆိုလို့ရှိရင်ပေါ့နော်အမလည်းရမ်းစိတ်လှုပ်ရှားတယ်နော်မီးတွေရောလူတွေရောကြည်နေတယ်နော်ဒီရဲ့နောက်ကွယ်မှာနော်အမဒီလိုမျိုးလူတယောက်ဖြစ်လာဖို့အတွက်ပေါ့နော်အမဆိုရင်အခုအသက်30နဲ့3နှစ်ရှိပါတယ်အမထိုင်းနိုင်ငံကိုရောက်တာအသက်14နှစ်ကလေးကနော်ဟိုခလေးဘဝကလေးကထိုင်းကိုရောက်ရှိနေတာဖြစ်တယ်နော်ပါလာလို့လဲဆိုရင်အလောက်လာစူးစမ်းတာဖြစ်တယ်နော်အလောက်လာစူးစမ်းတယ်အဖေတို့အမေတို့အမတို့မှအိမ်မရှိဘူးခြံမရှိဘူးအမေကပြောတယ်ထိုင်းနိုင်ငံမှာသွားပြီးတော့စူးစမ်းနော်ခင်နေဝေးအမေကို၃နှစ်လောက်သွားပြီးတော့လှုပ်ပေးနော်သွားပြီးတော့စူးစမ်းပေးတို့လေအိမ်ဆောက်လို့ရအောင်နော်တက်လာတယ်စူးစမ်းတယ်2004ခုနှစ်နော်2004ခုနှစ်ကနေတက်လာတယ်တလောက်ကို2000ပဲရတယ်တလောက်ကို2000ပဲမိတယ်လို့ရှိလားထိုင်းနိုင်ငံကိုတက်လာတာ10နှစ်โอ้โหงั้นอ่ะ16นี่ก็ตัดละแล้วหลูนี่ชื่อล่ะชื่อแลเลท่องไปบ่าวโอ้อะหมายเว้ยเนาะตะละเอาทายแบงค์เงิน2000อะมา3ล้านหลอดอะมาเมียนมาเงินตะเต็งเนาะไอ้น้องอ่ะสุทายแบงค์เงิน5600มาตะเต็งหลอดยาเด้เนาะだใบแม้ไอ้น้องอ่ะปะแซตะเต็งอ่ะชวยตะจั๊กขวยหลอดเวลุยาเด้ละแค่ล่ะอะกูชวยตะจั๊กตาบลาวเลยชื่อလို့ကျင်းတဲ့ခြံတကွက်ပိန်20ထိုင်းကိုတက်လာတဲ့73နှစ်ကြာသွားတဲ့ပြန်သွားတဲ့ချိန်မှာအဲ့ဒီချိန်ကအဲ့ဒီခြံကပိန်300တော့သူမရောမှုရှိ
บาเลยงวยเจพองบวมูงาเราก็เหมียนนั่นก็ตัดละบาเปียงเลยละชื่อกูบาบ่เปียงเลยบุเนาะตองเนี่ยเปยีมันจะตัดละอม้าญิมาเลยละตะหยอกพี่ตะหยอกตะหยอกพี่ตะหยอกขอตินละอม้ามานมา6หยอกชื่ออม้าอจีซองเนาะมานมา5หยอกถ่ายနိုင်ငံကိုตัดละโจซ้าเดเนาะ5หยอกมานมาดิขอตินละโจซ้าเด9หยอกหลุดตาบัวไม่เปียงเลยดิมาตะหยอกเนี่ยลงนี่เลยลูกดิโกตั้วละเข้าเลยตีบ่าวตะหยอกเนี่ยโจ้ตาเนี่ยละลูกชื่อล่ะละเลยถามไปบ่าวชื่อไอ้ฮันลีซ่าบ่าเลยเนาะอม้าซินซ่าเลยบ่าวพี่ลุเลยทีโลลูกตะหยอกก็จ้องนี่ล่ะอตัน6ตันเว้ยอม้าก็หนีปะไปเลยคุณอาว่าอม้าเนี่ยหนีปะกองซ่องดิชื่อเลยเนาะน้าอม้าเยนีปะกองซ่องดิอม้าอะนีกะนีปะไปเด้ตูอ่ะซออม้าเยอัพไลน์ลีดาหีบลูไดมอกุมินจ่ออูเด้เนาะดาอะแท้มาซออม้าอะเมียเด้เต็มปะไปเด้อตวยขอดิไปเด้ตูรู้เยวีดีโอไฟล์เล่โหจี้ไล่ดาเนตูรู้เยอะตันดิโหน้าท่องไล่ดาเนชิ่ซะตวาโลยาบีซะซะตะมอมาเนาะดีโหนีปะกองเนชิ่หยาผิดเด้เนาะเอ้จ่ออม้าเยนีปะดิโหละละข้อเลตีไปบ่าวเนาะอม้านำเเละมะขอมะขอတော့ဘူးเนาะဘာဖြစ်လဲဆိုရင်ဒါအမအချိန်နဲ့ဒါအချိန်အရန်နေလို့ဖြစ်တယ်เนาะအော်ပြောင်းပြန်ဖြစ်နေတော့ဒါအမတို့ရဲ့ဆက်ဆက်သမောတထေးနှစ်ဦးဖြစ်တယ်ဒါအစတော့ကမတွေ့ဘူးလားတို့ရဲ့စီယံဝန်နဲ့စီယိုเนาะထိုင်းနိုင်ငံမှာเนาะထိုင်းလူမျိုးတွေရဲ့အခြေခံလူတန်းစားတွေရဲ့ဘဝကိုမြှင့်တင်ပြီးတော့ပထမဦးဆုံးသူတတိယတဲ့နိုင်ငံကတော့မြန်မာနိုင်ငံပဲဖြစ်ပါတယ်เนาะဒါကြောင့်မတော့တအူကိုလက်ခုပ်လေးတီးပေးပါအောင်နော်မြန်မာနိုင်ငံမှာဆိုလဲရုံးဝဲတဲ့အများကြီးရှိတယ်ဒီအလုံးကထိုင်းမှာလုံပြီးတော့ထိုင်းမှာပြစ်လာရတဲ့အလုံးမဟုတ်ဘူးဒီမှာလုံပြီးတော့မြန်မာနိုင်ငံကိုတည်ပြန်သွားလို့ရတဲ့အလုံးဖြစ်တယ်နော်အမတထိန်တူကိုကျေးဇူးအရန်တင်တယ်ဒီလိုအခွေလန်းတွေကိုဖွင့်ထားပေးတဲ့အတွက်အမ်ဒီမှာကြည့်နော်ဒါစားတင်ခဲ့တဲ့အချိန်ကနော်ဒီမှာအောင်မြင်သွားတဲ့အချိန်နော်အပြင်နဲ့အထဲမှာပဲဒါချောလည်းမသိဘူးเนาะโอเคဒီနေ့ဆက်ဆက်သမောမှာဟေးဘာပေးတာလဲဈေးကွက်ပလန်တစ်ခါတည်းနဲ့ငါတို့နားထောင်တာငါတို့နားမလဲဘူးเนาะနားမလဲဘူးဟေးဝင်ငွေပတ်စံ6လမ်းတော့မှဒုက္ခပဲเนาะ6လမ်းတော့မှဘာလို့ရမှာလဲเนาะနားမလဲဘူးမပြောချင်တယ်ဆက်ဆက်သမောအကြောင်းကိုနားလဲအောင်မလုပ်ခင်မှာဘဝရဲ့အကြောင်းကိုအရင်ဆုံးနားလဲအောင်လုပ်ပါเนาะကိုရဲ့ရီမှန်ချက်တွေကိုမမဲပါနဲ့เนาะကိုဘဝရဲ့စစ်မှန်တယ်เนาะဒီမှာလူဘဝရဲ့တန်ဖိုးအဓိပ္ပာယ်ကိုရှာဖွေခြင်းမှန်တယ်အမားတို့ရဲ့လူတွေလူပြစ်လာလို့ရှိတနေ့ကျရင်မတည်ဘူးလားတည်တယ်เนาะဥပမာငါတို့အသက်85နှစ်မှာငါတို့တည်မယ်ဆိုရင်အခုအမားဆက်ဆက်သမားကိုရောက်လာတဲ့အချိန်မှာဒီတန်ဖိုးတွေကိုအမားသိလိုက်ရတဲ့အချိန်မှာဒီပညာတွေကိုဘယ်သူသင်ပေးတာလဲဆိုရင်အမားရဲ့တထေစီယိုနော့ဖတ်ခဲ့ပဲဖြစ်ပါတယ်ရှင်เนาะစီယိုတလက်ခုပ်လေးတီးပေးပါအောင်เนาะတီးလိုက်ရတဲ့အချိန်မှာအော်ငါအတန်မိုးရှိတဲ့လူတယောက်ပါလားเนาะထိုင်းနိုင်ငံမှာအချိန်နဲ့အကြာကြီးကုန်သွားပြီမဲ့လေကိုကိုကိုဘာတစ်ခုမှအာရကျင်နိုင်မှုမရှိခဲ့တဲ့လူတယောက်ဖြစ်တယ်เนาะကိုရဲ့ပတ်စံနဲ့ဘလောက်ပဲပို့ပဲကိုရဲ့အဖေနဲ့အမေဒါဆိုရင်သူတို့မရှိတဲ့အချိန်မှာဆိုရင်ကိုနေလို့မရမှာစိုးလို့เนาะတို့ပစံနေဘလောက်ပဲပို့ပေးတို့တွေကအင်ကြီးဆုပ်ဆုပ်တွေနဲ့ထမိုင်ဆုပ်ဆုပ်တွေတို့ဝတ်နေတုံးပဲเนาะတို့ပေါ်လိုက်ရတဲ့ပစံဆိုရင်တို့မတော့ရဲဘူးเนาะတို့မတော့ရဲဘူးတို့တိုင်ထားတယ်တို့ကျမ်းမာရေးမကောင်းဘူးဆိုလဲနေတယ်အဲ့လိုပဲအမားလို့အမေဆိုလေဟိုကျမ်းမာရေးမကောင်းဘူးเนาะဒါမျိုးသမီးဆိုတော့เนาะဒါခလေးဆိုလဲရှစ်ယောက်တောင်မွေးထားတယ်ဆိုတော့เนาะကျမ်းမာရေးမကောင်းဒါပဲဆရာဝန်တော့ပြလို့မပြဘူးเนาะအမြဲတမ်းငါနေကောင်းတယ်ဘာမှမဖြစ်ဘူးเนาะအမားတို့အဖေဆိုလဲသူရင်ဘတ်ဆိုအမြဲအောက်တယ်เนาะရင်ဘတ်အောက်တယ်သူရဲ့ဒီပိုက်တွေဆိုပူလာတယ်ပေါ့เนาะအဖေစေကန်းသွားဆိုမသွားဘူးเนาะစေကန်းဆိုဘတော့မသွားဘူးဘာဖြစ်လို့လဲဆိုလို့ရှိရင်သူတို့ခံစားနေရလဲသူတို့သီးခံတယ်ဘာကြောင့်လဲပတ်စံကုန်မှာကြောင်းလို့เนาะအဲ့ဒါဆိုဒီဘဝရဲ့တန်ဖိုးเนาะအမားတို့လူဖြစ်လာပြီးသိမယ်ဆိုတာမှန်တယ်အခုဆိုရင်အမားအချိန်မနော်အချိန်45နှစ်လောက်အမကြံနေဆိုရင်အမဒီမှာ9နှစ်ပဲလောက်ပြီးတော့လို့ရှိဘဝပြောင်းလဲတဲ့အခွင့်အလမ်းတစ်ခုကိုရတာဖြစ်တယ်ဒါကြောင့်မလို့9နှစ်လောက်ပြီးတော့အနှစ်40အနာယူမလားအနှစ်40လောက်ပြီးတော့9နှစ်အနာယူမလားအမမေးချင်တယ်ရှင့်9နှစ်ပဲလောက်မယ်ဆိုရင်ဒီနေရာကနေရာမှန်ဖြစ်ပြီ
นาะถ้ามารู้ปัญญาเลยตั้วตีเนี่ยสักสักสมองมาโดนเอาลูกทุกคนเอาลงมาสุดโดนมาตีอยู่ยาวละตีอยู่ยาวเลยเนาะที่มาเย็นน้ำมาเปลี่ยวโบกางเลยเนาะเย็นน้ำมาเปลี่ยวโบกางเลยลุงเอเรจีเป้บัวมาเอาเมียชินเอลูเลยโตตัดชินเอลูเลยเนาะอภิมาอภิเอเรไล่ชาเลยงาเบเน่เส้นเปลี่ยนมาเลยเบเน่เส้นเปลี่ยนมาเลยเบเน่งาเอ็มเปลี่ยนนายมาเลยเบเน่งาไม่บ้างาก็งาไม่หมดท่านายมาเลยเนาะที่เราลุงเอเดาสู้ขวี่แล้วเนี่ยชาเนี่ยอามาคนไหนแล้วขวี่แล้วก็ชาเราดีเนี่ยเอายาวละละพี่เด้อโดนเลยคุยเลยชาลูกไปยาวละเดี๋ยวมาหูละฮะเด้เนาะคุยเลยสุดละกูมาชาไปนะกูเชื่อว่ามายาวละอุ้ยเนาะเอ้ยเจ้าแล้วเขาเลยตีไปเปล่ากูตัวคนแล้วเขาตีไปเปล่าปีนี้เลยตีเนี่ยเนาะทำไมอ่ะอับไหลเนาะตีลูกเลยอ่ะสุดละชิมาเบียวเลยไอ้ตะเนลาตรุใส่ไม่เห็นสาบูเนาะเบเชนท่ามเลยเบเชนไอ้ยามเลยตรุใส่ไม่เห็นสาบูตรุเนี่ยเลยตรุสีเด็กอะถ้าทายนั่งไงมาตัวสีเล็บพนันเดี๋ยวดีลูเลยดีลูเลยอะสุโรชิเอบัวเปล่าเลยตัวพี่เนาะไอ้เปล่าเลยแล้วบัวเดี๋ยวสักสักสมองกูมันยาเปิดอะพี่เดเนาะสักสักสมองกูมันยาเปิดเลยดีลูเลยมันยาวละยังยาวเลยดีลูเลยอะสุโรชิเอตุ้มยาวลูลูสยามลูลูบูวิงเวสักสักสมองอะเปิดอะวิงเวตะลาโอตะเต้ตะเต้วิงเวยาชินี่เลยลูเลยพี่เดเนาะดีลูเนาะดูวิงเวยาไม่สุโรชิดูบัวมันเปล่าเลยละชิงานนี่ไปโจซายังไม่สวยมาเต็มหรอเต็มเลยเนาะโอเคแล้วสรุปที่เชิงกูมีเนาะอ๋อตัวเตยมาตัวตอบเปล่าๆตัวมียอมมาละไม่ยอมมูบาพี่โลเลยสวยเนาะอมากูไรเลยไม่ยอมมูเนาะไทยนั่งมาสักตรงเนี่ยตัวตายละนะประตูมาประสานเปลี่ยนมาเปรูสักสักสมองมาเปลี่ยนไปเลยสวยลูเล็กขนาดละแล้วไม่แข็งบูตาไม่แม้ตัวเล็กขนาดงาเราไม่เชื่อเปล่าไปเต็มหรอเชื่อเปล่าไปเต็มเลยสักสักสมองไปเลยบัวกันยังกูมาเก่าเนี่ยเนาะแต่ตลาดงาเต่าเยอะเลยชิดเต่าเยอะเลยตะเตยเยอะเลยตะเตยขวายเยอะเลยนะเตยเยอะเลยกูสรุปชีตลาดเป็นเลเตยเยอะเลยเชื่อมาจะมาจีละมันนับแผ่มันนับแผ่สตลาดไว้สังอาญาเนี่ยนะเตยชิดเต่าเนี่ยชิดเต่าอยู่เว้ยแม่เป็นไงมาแต่สังอาญาสังอาญาจะเจอวิงเวียเลยเนาะแต่มาเย่แล้วชื่อวิงเวไปพี่ป่าเลยเนาะโอเคใช่ไม่ใช่ผู้เปลี่ยนตัวไหมอามาจะเอาเรื่องอามีนามาหอบบูอามามองนว่าเลี้ยงง่ายเอาอีน้องว่าตั้งเนียสิตั้งเยอะสิเนาะตั้งเนี่ยมาจะเจอตัวยาเลยอันเล่าเยอะเยอะเลยเนาะกูตัวเองตั้งเนียเลยมาเวคุณน้าตั้งเนียเลยตั้งเนียเลยอามาเย่ยี่มาเลยมองนว่าเลยอ่ะลูกตาสั้นสั้นสมองอ่ะเปียเลยบัวเนาะอามาเยอะจริงนะสั้นสั้นสมองตีเลยตีเลยบาตีด่าเลยใช่จะมาตะเต้าเยอะเลยลูกเล่นตะเต้าเยอะเลยลูกโตเต้าเยอะเลยลูกเล่เต้าเยอะลูกงาเต้าเยอะอารมณ์แล้วเขาแต่เลยตีไปเบาใช่เนาะตาสั้นสั้นสมองป่ะเนาะตะเช้าเราเปลี่ยวเปลี่ยวไปเบาสั้นสั้นสมองสุดละบาเลยเข้าใจไหมล่ะเนาะตีเลยเราเปลี่ยวเลยลูกตีเลยเลยตีเลยลูกเลยอ่ะประสานยากเอามีเนาะโดนไม่ยากเลยมุสโดนแต่แกน้ำอะไรเราสั้นสั้นสมองเนาะตาสั้นสั้นสมองพี่เด้เนาะทีนี้ยามาไม่ย่าเองแต่ชานี่ยามาเลยไม่ย่ารอบูเนาะสักสักสมอเย็นนี่แน่เลยเนี่ยเราเราไม่ย่าละย่าเลยเนาะและชีวิตเราเนี่ยตัวเราเราไม่ย่าละย่าเลยตัวเต็มจะไปเลยนิบยาเราไม่ชิวละชีเลยตัวเมียเราเล็กตัวเอกคนเดียวนิบยาเราชีเลยปีอาเชยมาเล่าเลยตัวเนี่ยมางานเนี่ยเนาะตะขาเนี่ยเอามีนาเนี่ยตะบัวเราเปล่าเลยเลยลงงานชีเลยอภิษฎบอยมามาเปล่าเปล่าไม่เสกาเราเมียเราตะขาชงนั่นเนี่ยบัวเปล่าบีมาละดิสิบอยมาเสกาชงเลยบาวมผิวตะขาอมีปี้บิบัวเปล่าเลยบิเนาะเสกาเปล่าเปล่าเปล่าเนาะสไลด์กองมีดิมานี้สนิทกองชื่อเนี่ยมาเตยอยู่เตยบุล่ะเตยอยู่เลยเล่ามั้ยเล่จิมั้ยเล่ด้วยลงมั้ยตะละตะละโอเล่ตายอ่ะมาโลยามั้ยสวยมาเป้นได้บุล่ะอาชัยมาเป้นได้บุล่ะตะเนบลาเลยนานาอีเว้ยตะเนโอนานาอีซ้าเต็มไปแล้วอาชัยเป้เนาะဒီမှာနမလေးဝင်းဝေဘယ်တယောက်ညာတယောက်ခနာလီလာကြီးညီမလေးရင်နေစုပြောရတယ်တောင်းနေမငါနဲ့မိတ်ဆွေတို့ဘယ်တယောက်ညာတယောက်တောင်းနေမငါနဲ့ဘယ်တယောက်ညာတယောက်တောင်းနေမငါနဲ့နော်ကာထာလေသိလားတရေကြောက်တဲ့ဆိုကာထာမရွတ်ဘူးလားရွတ်တယ်ဒီမှာလေးတယောက်ချင်းတော့အဲ့ဒီကာထာကိုရွတ်ထားနော်အဲ့ဒီကာထာကိုရွတ်ဘယ်တယောက်ညာတယောက်တို့သိစရာလို့လားတို့ခေါ်ခေါ်မခေါ်ခေါ်အားလုံးကုမ္ပဏီမပေးဘူးလားเป้เลยเนาะอมาเยนัวมาซวยเนาะดีโลวิงวยใต้เนตันเนยาเลลูกอะอมายอมาใต้เสียไม่รู้บูดาใบแม้คอมพานีเป้เลยเนาะตองเนมางาเนไม่ซวยโดดีวิงวยโหเนาะสัตตะเต้งาตองเน2000โอเคแล้วด้วยลงส่งหมู่ดานอกซงสไลด์เนาะนอกซงสไลด์และด้วยลงส่งหมู่ใต้บีคอมพานีเป็ดซีเสกว่าเนาะอมาแลเฉิงกုံบีดาใบ3นาทีจั่นดีเลยเนาะ
เนี่ยนะแล้วตัวเราสามหมู่อะมาเมจิเนี่ยอะเปลี่ยนเรามาไม่ตีขันหรอกล่ะตีขันได้อ้อมเนี่ยดีเราเนี่ยไม่ตีขันแหละอะเปลี่ยนมามาอ้อมเนี่ยเราเนี่ยไม่ตีขันหรอกล่ะဒီမှာ3နှစ်နဲ့အောင်မြင်တဲ့အလောက်နဲ့အချိန်မပေးလဲအပြင်မှာ16နှစ်ဘဝမပြောင်းလဲတဲ့အလောက်နဲ့အမအချိန်မပေးခဲ့ဘူးလားပေးခဲ့တယ်ဒီမှာမစူးစမ်းလဲအပြင်မှာမစူးစမ်းရဘူးလားစူးစမ်းရတယ်စူးစမ်းတာချင်းတူတူတိခန္ဓာချင်းတူတူအချိန်ပေးတာချင်းတူတူဘယ်မှာအချိန်ပေးမလဲရှင်ဆက်ဆက်သမောမှာပဲအမလည်းဒီအချက်တွေကိုနားလဲလာတဲ့အချိန်မှာအမဆက်ဆက်သမောမှာဒိုင်မွန်ဖြစ်ဖို့ပဲစဉ်းစားတယ်နော်ဒိုင်မွန်ဖြစ်ဖို့ပဲအလုံးလောက်တယ်နော်ဘဝပြောင်းလဲဖို့ပဲစဉ်းစားတယ်အလုံးလုံးတဲ့လူတွေကိုကူညီတယ်ပြောပြတယ်ကိုရသလိုမျိုးရသေးချင်းတယ်ဒီညမှာဒီနေ့မှာနော်ဒါလူရတဲ့အများကြီးအမရသလိုမရသေးချင်းဘူးလားရှင့်အမမကြိုးပါလားမပါဘူးလက်နှစ်ဖက်ချောင်းနှစ်ဖက်ခေါင်းတစ်လုံးပဲသူနဲ့ကိုနဲ့ဘာကွာလို့လဲမကွာဘူးဒါပေမဲ့အမပြောချင်တယ်ဒီနေ့လူသစ်တွေနော်နားမလဲတာကငါလဲရနိုင်မယ်လို့မယုံကြည်တာနော်အမကိုတိုင်းလဲစားရောက်လာတဲ့နေ့ကိုကိုမင်းကျော်ဦးအမကပြောတယ်ညီမလေးလုံနိုင်တယ်ညီမလေးလုံနိုင်တယ်ညီမလေးလုံနိုင်တယ်အမယုံမယ်ထင်လားမယုံဘူးဒါမဲ့အမဘာလို့ယုံလဲသိလားကိုမင်းကျော်ဦးအမယုံတယ်အမရဲ့ upline ကိုအမယုံတယ်အမရဲ့နေပြတွေကိုအမယုံတယ်နော်ဒီနေ့ခင်ထင်ဝင်ဖြစ်လာတာဖြစ်တယ်ဒါကြောင့်မလို့အမရဲ့ upline ကိုလက်ခုပ်လေးတီးပေးပါအောင်ရှင်နော်ဒီနေ့မှလည်းအမအာမခံတယ်အမတယောက်အနေနဲ့အာမခံတယ်အမလိုလူတော်လုံးလုံးရတယ်ဆိုရင် you can do it အလုံးအလုံးလုံးနိုင်တယ်နော်အမလည်းလုံးနိုင်တယ်အလုံးလုံးနိုင်တယ်လူတိုင်းရပိုင်ခွင့်ရှိတယ်ဆက်ဆက်သမောင်ကလူတိုင်းကိုခွင့်ရမပေးဘူးလားနေရပညာမတတ်ဘူးနေရရုပ်ဆိုးတယ်ရုပ်ဆိုးတယ်ဆိုအမရမထင်လားမရဘူးမရရုပ်ဆိုးတာနော်ဟုတ်မလားပညာတတ်လားပြောရမှာပညာမတတ်ဘူးကျောင်းနေတာ6တန်းပဲဟုတ်မလားစစသမောင်ကလူတိုင်းလူတိုင်းကိုအခွင့်အရေးပေးထားတယ်နော်အခွင့်အရေးပေးထားတယ်နော်ဒီအခွင့်အရေးမှမှငါတို့အောင်မြအောင်မစူးစမ်းဘူးဆိုရင်နောက်ဘယ်အခွင့်အရေးမှမမျှော်နိုင်တော့မရှိတော့ဘူးနော်မရှိတော့ဘူးနောက်ဘယ်အခွင့်အရေးတရားအခွင့်အရေးတထောင်လာလဲငါတို့မအောင်မြင်နိုင်ဘူးဒီလောက်လွယ်တာနော်ဘသူသွားလဲကို့သွားပဲကို့ခန္ဓာကိုပဲကို့သဘင်ပဲကို့အင်ကြီးပဲမဟုတ်လားတလားတထောင်ပဲပို့လေတုံးပြီးတော့ဟေးတငယ်ချင်းရေဒီမှာသွားသားရင်နဲ့ပတ်ဆံရတယ်ဟုတ်မလားအပြင်မှာမပြောဘူးလားပြောတယ်တငယ်ချင်းနေစပင်ညှက်လာတာဘောင်ကဘယ်ဘယ်ကနေညှက်လာလဲဟေးဟိုးဆောင်မှာငါမသွားတတ်ဘူးမင်းတတဲ့သွားဘယ်ကိုချိုးလိုက်စိုင်နမယ်ကဘလို့လဲမပြောပြဘူးလားတငယ်ချင်းကငါသွားမရအောင်ငါခေါ်ပေးလာလာငါတပုတ်ပေးမယ်အဲ့လိုပြောမှမဟုတ်လားနော်အပြင်မှာလဲကြော်ညာနေတာပဲဒီမှာလဲကြော်ညာပေးသွားရင်လည်းဘယ်တယောက်ညာတယောက်သုံးနှစ်မှငါနှစ်မအောင်မြင်ဘူးလားအောင်မြင်တယ်နော်โอเคဒါဆိုလို့ရှိရင်မပြောချင်တယ်ဒီနေရာကြီး success small ဖြစ်တဲ့အတွက်ကြောင့်မလို့လူတိုင်းလူတိုင်းရနိုင်တယ်ရှင်နော်အမနောက်ဆုံးအနေနဲ့မပြောချင်တယ်နော်ဒီနေ့အမကိုလီစတက်လောက်ခွေပေးတဲ့နော်အထက်နီးပြတယ်ခေါင်းဆောင်လီဒါကြီးကိုနေသူရတော့နော်လီဒါကြီးမဆင်မင်းတို့လီဒါကြီးကိုမင်းကျော်ဦးတို့အားလုံးကိုအမအရန်အမကိုကျေးဇူးတင်တယ်နောက်ဆုံးအနေနဲ့မပြောချင်တော့ဒီလူတယောက်ကဘဝပြောင်းလဲတယ်တလောက်ဝင်းဝေပတ်လေးသိမ်းရတယ်အဖေနဲ့အမေကိုဆိုရင်ဟိုတော့ကတလောက်ကိုနှစ်သိမ်းပဲပို့နိုင်တယ်အခုဆိုတလောက်ကိုသိမ်း40သိမ်း50လဲပို့နိုင်တယ်ရှင့်အမလိုလူတယောက်ရဲ့ဘဝကောင်းအောင်ဒီလိုအခွင့်အရေးပေးတယ်အမရဲ့ဆက်ဆက်စမောတထေပေါ့နော်မတို့ရဲ့ချမ်းသာဖြစ်ဖြစ်နှစ်ယောက်ကိုအမအရန်အမကိုကျေးဇူးတင်ပါတယ်လို့ပြောချင်ပါတယ်ဒါကြောင့်မလို့တို့ရေနော်အပြင်မှာလဲကြိုးစားတဲ့လူတယောက်ပဲဖြစ်တယ်တို့ဘဝပြောင်းလဲဖို့တော့ဘယ်လိုလုပ်နေတာဖြစ်တယ်ဒါပေမဲ့နေရာလွဲနေပါတယ်နော်နေရာမှားနေပါတယ်နော်အကက်အသက်ရှိတယ်ဒီမှာဆက်ဆက်သမောဖြစ်တဲ့အတွက်ကြောင့်မလို့တို့3နှစ်မှ5နှစ်ပဲအချိန်ပေးပါစူးစမ်းပါတီးခတ်ပါအမရတယ်လို့လူတိုင်းလူတိုင်းရနိုင်တယ်လို့ပြောကြချင်ပါတယ်ရှင်နော်ဒီနေ့ကတော့ဒီမှာပဲမဏီကုံချုပ်ပါတယ် MCO လေးစားစွာနဲ့ဖိတ်ခေါ်ပါတယ်ရှင်မင်္ဂလာပါမင်္ဂလာပါ Oh ho na di ne li ya yi dai mo ma khen ne win a pe saka to pyo pe twa da a ma shi bu la a ma ya shi bu la bya Oh ho MC so lo shi ho nye ye dong ja de no tu so lo shi a yin dong ka ba yi lout tha de no tu aim bo lout de aku so lo shi tu ye bwa a yin dong ne bwa ne aku bwa blu myo kwa cha wa le
นาะอันย้ายยากว่าชาวอะไรผิดเนาะเอ็มซีสกาเบียวเนี่ยยิงของเลือกชาญวะเนาะตายแม่ตายตาเรียเลยผิดเนาะโอ้โหเนาะทีนี้ลีดายีเบียวตัวเนี่ยที่อาเบสกามาโซลูชันปะเนาะเอ็มซีโอ้โหคนอาเนี่ยย้ายยาชีตัวเนี่ยเนาะทีนี้มาปะเนาะคอมมูนิตี้เพื่อนซีเซกเวตเราส่งอาเบสกาลายาวิโรมย้ายเวไปตัวเนี่ยลีดายีเลย